ຍ່າງມາແລ້ວກໍຊິມີລົດມາຖ້າຮັບຢູ່ຈັ່ງຊີ້ເນາະ ແຕ່ວ່າຕ້ອງນັດຄິວກ່ອນເນາະ ບໍ່ຊັ້ນມາແລ້ວມັນບໍ່ມີເດ້ ຄັນບໍ່ນັດກ່ອນເນາະ ນັດກ່ອນຈ່າຍກ່ອນ ແລ້ວຄ່ອຍໄປ. ການອອກຕົວນະຄັບຕອນນີ້ ສຳລັບທີມເຮືອ ໄປເລີຍ ໜຶ່ງ ວື້ ອອກໄປແລ້ວ. ດຽວວັນນີ້ຮອດຂອງເຮົາເນາະ ໄປ ເຮົາກໍໄດ້ມາຮອດຂົວສີຟ້າແລ້ວເນາະ. ໂອ້ ໄກເຂົາພາລັດ ພາລັດໄປເລີຍ. ໂອ້ ຖືກແສງແລ້ວເນາະ ກ້ອງເຮົາກໍພັງຕອນນີ້ ບໍ່ເຫັນຫຍັງເລີຍເນາະ. ຮອດເປັນທີມທີໜຶ່ງ ເຢ້ ຊະນະເລີດ. ເອີດ ກຳ ເອີ ມົນເສີຍ ແນວແຫ່ນ້ອຍໆເນາະ. ລຸ້ນໆໆໆ ສັ່ງເບຍໜ່ອຍເດີ. ຄັນບໍ່ໄດ້ລະຂວ້າງຈົນມັນໄດ້ເດີ ຈັ່ງຂຶ້ນ. ສຽງນ້ຳໄຫຼຍັງແຮງກ່ອນອັນສຽງໝາກຂີ້ຫີນ ເອົາໄດ້ແທ້. ໂອ້ ໄດ້ຢູ່. ອູ້ ມາ ມາ ມາເບິ່ງ ແຕ່ໝານນີ້ ບໍ່ໄດ້ລໍດອກແຕ່ໝານ. ໂອ້ ໄດ້ໂຕໜຶ່ງພຸ້ນນະ. ຫວ່ານແຫບໍ່ມີຂອງ ຢ່າຫວັງຂອງຊິໄດ້ປົນ. ນີ້ລະ ເອົາແລ້ວ ໄດ້ໂຕດຽວ ສອງໂຕ. ໂອ້ຍ ສຳບາຍແລ້ວເຮົານະ ບໍ່ຕ້ອງຊື້ ບໍ່ຕ້ອງຊື້ກິນເດີ ບໍ່ຕ້ອງສັ່ງເຮົາປີ້ງກິນຢູ່ນີ້ແລ້ວກໍແລ້ວ. ໂອ້ ໝໍ ນີ້ເນາະທຸກຄົນເນາະ ຢູ່ທີ່ວັງວຽງ ຕອນນີ້ຢູ່ຫາດບັ້ງໄຟ ເຮົາຊິໄປລ່ອງແກ່ງນະທຸກຄົນ ຢູ່ເທິງພຸ້ນ. ດຽວເຮົາຊິຂຶ້ນໄປເລີຍເນາະ Let's go. ຊິເດີນທາງຂ້າມຂົວໄປເນາະ ຢູ່ທີ່ອາມາລີວັງວຽງ ຂ້າມໄປຂຶ້ນລົດໂດຍສານ ເພື່ອຊິໄປລ່ອງແກ່ງຢູ່ເໜືອຖ້ຳລົມເນາະທຸກຄົນ. ເປັນປະສົບການໃໝ່ເນາະ ບໍ່ເຄີຍມາຈັກເທື່ອ ເພື່ອມີຄົນທີ່ຢາກມາເນາະ. ປະມານ 10 ຄົນ ທີມງານຂອງພວກເຮົານະຄັບ 10 ຄົນນະຄັບ ຍ່າງຂ້າມຂົວໄມ້. ມັນອັນດິວໃຫ້ຊື່ໆ ເຮົາໄປເຄຍກັນເອງພຸ້ນນະ. ຂ້າມຂົວນ້ຳຊອງ. ເອົ້າ ໝວກກໍບໍ່ເອົາເນາະ ມັນນີ້ ເອີຍ ເອົາໝວກກ່ອນ ລືມໝວກ ລືມໝວກ. ນີ້ເນາະ ກໍມີຫຼົງທາງ ມີອະໄລດ້ວຍ. ໂອ້ໂຫ ໂອດເອດ ໂອດເອດ. ຍ່າງມາແລ້ວກໍຊິມີລົດມາຖ້າຮັບຢູ່ຈັ່ງຊີ້ເນາະ ແຕ່ວ່າຕ້ອງນັດຄິວກ່ອນເນາະ ບໍ່ຊັ້ນມາແລ້ວມັນບໍ່ມີເດ້ ຄັນບໍ່ນັດກ່ອນເນາະ ນັດກ່ອນຈ່າຍກ່ອນ ແລ້ວຄ່ອຍໄປ. ໂອເຄ ຂຶ້ນເລີຍເນາະ. ໂອ້ ເຮືອ 40 ລຳ ໄປເລີຍລູກພີ່. 10 ຄົນເນາະ 10 ຄົນ. ບັນຍາກາດລົດໂດຍສານ. ເຮົາກໍຫາເອົາໂທລະສັບໄປບໍ່? ບໍ່ ນີ້ເອົາຄືເມຍໂທລະສັບ ບໍ່ໄດ້ຖ່າຍໄປໂຮມນະ. ສາວຝຣັ່ງ ເອີ ໄປເລີຍ ຖ່າຍກັນນະ. ທາງເຂົ້າເນາະ ປະມານ 7-8 ນາທີ. ໂອ້ ລົງມາແບບທຸລັກທຸເລ. ໂຍ່ ຮອດແລ້ວ. ເອົາລົງເລີຍ ໄປຫາເບິ່ງໝວກກ່ອນ. ເອ ບໍ່ໃສ່ກໍໄດ້ ເອ ມຶງນະ. ເອ ມຶງບໍ່ໃສ່ກໍໄດ້. ເອ ພໍດີໄດ້ຜູ້ລະໝວກນີ້ເນາະ ຊິລອງແບບນ້ຳໂຄດຊ່ຽວເລີຍຕອນນີ້. ເອີ ລົງມາພຸ້ນເລີຍ ໄອ້ຫົວ. ຕອນນີ້ກໍລົງເຮືອ ໄປເດ້ ໃສ່ບໍ່ໂທລະສັບ? ບໍ່ ບໍ່ໃສ່ກໍໄດ້. ບໍ່ໄດ້ເສຍເງິນຕິ? ບໍ່. ເອີ ໄດ້ຢູ່ຫັ້ນນະ. ລ່ອງເຮືອເສັດແລ້ວກໍສົ່ງ ໄປບ່ອນເຮົາຈອດລົດຫັ້ນແຫຼະ ລົດເຮົາຢູ່ພຸ້ນເດ້. ລົດຢູ່ພຸ້ນຕິ? ລົດຢູ່ບ່ອນຂົວພຸ້ນແຫຼະຄືເກົ່າ ນີ້ເນາະ ເອົາລົງ. ເປັນຢາງເນາະ ກໍເປັນຢາງພລາສຕິກ. ໃສ່ເສື້ອຊູຊີບດ້ວຍນະຄັບ. ການລົງເຮືອເນາະ ເພື່ອຊິລ່ອງລົງໄປພຸ້ນປະມານ 10 ປາຍກິໂລເນາະທຸກຄົນ ປະມານຊົ່ວໂມງກວ່າ. ຕອນນີ້ເວລາກະ 1 ໂມງເຄິ່ງເນາະ ຮອດພຸ້ນກະໜ້າຈະປະມານ 3 ໂມງ ປະມານນີ້. ຕ້ອງໃສ່ເສື້ອຊູຊີບເນາະ ເຖິງວ່ານ້ຳມັນຊິບໍ່ເລິກເນາະ ແຕ່ວ່າມັນກະໄຫຼແຮງຢູ່ເດ້ເນາະ. ເບິ່ງຈາກລັກສະນະການໄຫຼຂອງນ້ຳນີ້ຖືວ່າແຮງຢູ່. ແລ້ວກະບ່ອນຫັ້ນມີຄົນໂດດນ້ຳເນາະ ເດັກນ້ອຍ. ໄກ່ເພີ່ມມັນເນາະ. ໄກ່ເພີ່ມນຳໃຜ? ແລ້ວຈັ່ງໄຫຼກະໄດ້ ກຳລັງວ່າຊິເປັນວິດີໂອ ອັດວິດີໂອ ເນາະ. ສາວຝຣັ່ງກໍຈະໄປໃນກຸ່ມດຽວກັນກັບເຮົາເລີຍເນາະ. ນີ້ ຕອນນີ້ກໍກຳລັງຈັດທີມເຮືອເນາະ ອອກໄປເທື່ອລະລຳ ເທື່ອລະລຳເລີຍ. ອັນນີ້ກໍຄືໃບພາຍ. ຖ່າຍຮູບ ຖ່າຍຮູບ ຖ່າຍຮູບກ່ອນ. ບໍ່ຖ່າຍວ່າຮູບນະ. ເອົາ ຖ່າຍຕອນຂຶ້ນເຮືອໃຫ້ບັດນີ້. ຕອນນີ້ກຳລັງຊິຂຶ້ນເຮືອເນາະ. ລົງເຮືອແລ້ວເນາະ. ນີ້ເຫັນບໍ່? ນີ້ໄກຈະໄປສອງ. ລົງເຮືອລະ. ມັນຈະແຂ່ງກັນເນາະ ນ້ອຍດອດເນາະ. ນ້ອຍດອດມັນຈະແຂ່ງກັນ ສອງຄົນ ໃຫ້ອ້າຍມາຂັດທ້າຍໃຫ້. ມັນຈະແຂ່ງກັນເນາະ ວ່າໃຜຊິໄດ້ທີໜຶ່ງເນາະ. ຖ້າວ່າຜູ້ໃດເສຍກິນເບຍ ກິນເບຍເນາະ ກິນເບຍແກ້ວໜຶ່ງຄົນດຽວ ສູ້ສຸດຊີວິດ. ນີ້ແຫຼະ ສາມາດ ການອອກຕົວນະຄັບຕອນນີ້ ສຳລັບທີມເຮືອ. ໄປເລີຍ ໜຶ່ງ ວື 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 ອອກໄປແລ້ວ. ດຽວນີ້ຮອດຂອງເຮົາເນາະ. ໄປ ເຮົາກໍໄດ້ຈູ ມັນຊິຕຳຕາຝັ່ງລາວອອກເດີແມ່ເດີ. ເດ້ ຖ້າກູນະແມ່. ເຢັນເນາະ ຢູ່ໃນນ້ຳນີ້ເຢັນ ແຕ່ວ່າຢູ່ເທິງແລ້ວມັນຮ້ອນ. ຕອນນີ້ກໍເລີ່ມມາແລ້ວເນາະ. ເດັກນ້ອຍ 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 ເຮັດຫຍັງຫັ້ນນະ? ເດັກໆຫຼິ້ນນ້ຳເນາະ. ຕອນນີ້ກໍຊົມວິວທິວທັດທຳມະຊາດໄປນຳທາງນ້ຳເນາະ. ໂອ້ ນ້ອຍດອດຫ້ອຍທ້າຍເລີຍເນາະ ນ້ອຍດອດເນາະ. ໂອ້ ຖ້ຳລົມເນາະ ອັນນີ້ເນາະ ມີຂົວສີບົວນີ້ເນາະ. ເຮືອເຮົາກໍນຳມາເປັນທີໜຶ່ງ ກໍຊິໄດ້ແຊ້ມລະ. ຊ້າຍ ຊ້າຍ ຄືຜູ້ນີ້ແຊງອີກແລ້ວ. ມາຮອດຂົວສີຟ້າແລ້ວເນາະ. ໂອ້ ໄກເຂົາພາລັດ ພາລັດໄປເລີຍ. ໂອ້ ຖືກແຊງ ພາຍລົງມາໄກເຕີບເນາະ. ນີ້ນ້ອຍດອດກໍຂຶ້ນມາສູສີກັນແລ້ວຕອນນີ້. ໄປຕໍ່ ໄປຕໍ່ ໄປຕໍ່ອີກ 1 ກິໂລ. ເມື່ອຍ ເມື່ອຍຈິງໆ. ບໍ່ຢາກຈະເຊື່ອເລີຍວ່າສີພາຍເຂົາພາຍກັນເປັນກິໂລໄດ້ ໂດຍທີ່ໄມ່ພັກ. ຊູ ເອົາແກ້ວມັນຢູ່ໃນ ເອົາແກ້ວພລາສຕິກ ແກ້ວພລາສຕິກໃຫ້ມັນ ສຸ ແກ້ວພລາສຕິກ. ໂອ້ ມາຮອດເສີຍວະນີ້. ອ້າວ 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 ເລັວ ເລັວ. ເອົ້າ ເອົາ ຖ່າຍຮູບໃຫ້ເຂົາໜ່ອຍ ຖ່າຍຮູບໃຫ້ເຂົາໜ່ອຍ. ນັ້ນໄງ ເປເລ່ເຂົາເມຍມາແລ້ວນະ. ໂອ້ ຖ່າຍຮູບໃຫ້ໜ່ອຍ. ເອົາ ຄືດຳແທ້. ເອົາ ດຳແທ້. ຕົງນີ້ມັນຄືພາຍທາງນະ. ດຽວກໍລົງມາ ດຽວກໍລົງ. ໂອ້ ໄອ້ຈອຍ ໄອ້ຈອຍໄປກັບໃຄນະ? ໄປແລ້ວເນາະ ກ້ອງເຮົາກໍພັງ ໄປແລ້ວເນາະ ກ້ອງເຮົາກໍພັງຕອນນີ້ ບໍ່ເຫັນຫຍັງເລີຍເນາະ. ຮອດເປັນທີມທີໜຶ່ງ ເຢ້ ຊະນະເລີດເນາະ. ແຕ່ບໍ່ຖືກຂີ້ບຽດແລ້ວ ແຕ່ກ້ອງມັນມືດແລ້ວເນາະ ຕອນນີ້ຄືກ້ອງເພເລີຍ ນ້ຳເຂົ້າເນາະທຸກຄົນ. ປະມານນີ້ເລີຍ. ຕອນນີ້ກໍມາຮອດບ່ອນຂຶ້ນແລ້ວເນາະ. ທີມເຮົາຄືແຊມ ແຊມປ່ຽນ. ຕອນນີ້ເຮົາກໍມາອີກສະຖານທີ່ທ່ອງທ່ຽວໜຶ່ງເນາະ ຂອງວັງວຽງ ກໍຄືນີ້ ຖ້ຳປູຄຳເນາະ. ເດີນທາງມາປະມານ 25 ກິໂລເນາະ. ເອີ ແມ່ນລະ 25 ນາທີ. ດຽວຈະເບິ່ງພູຜາ ເພາະວ່າໂທລະສັບຂອງຂ້າພະເຈົ້າໄດ້ຕາຍໄປແລ້ວຄັບ ລິບເນາະ ໂທລະສັບເນາະ. ດຽວອັນນີ້ເອົາໂທລະສັບອີກໜ້ອຍໜຶ່ງຖ່າຍ. ຮ້ານຂອງກິນ ຂອງກິນເນາະ. ແນ່ ອັນນີ້ເດ້ ໃຜໆກໍໜ້າແດງໜ້າດຳກັນເບິດເນາະ ໃຜແສບຮ້ອນເນາະ. ນີ້ຝຣັ່ງ ຝຣັ່ງເຍອະແຍະມາກມາຍ. ດຽວຊິຂ້າມໄປໂດດນ້ຳຢູ່ພຸ້ນເນາະ. ກໍຈະມີນັກທ່ອງທ່ຽວຫຼາຍກຸ່ມເນາະ ຝຣັ່ງ ຄົນລາວ ຄົນໄທ ຄົນຈີນກໍມີ. ອັນນີ້ຈະເປັນຊາວຈີນເນາະ. ເຂົ້າໄປກໍຈ່າຍຄ່າທຳນຽມເນາະ 20 ພັນຕໍ່ຄົນ 10 ປີ ນີ້ ເອົ້າ 10 ປີ. ນີ້ໄປທາງນີ້ເນາະ. ນີ້ເປັນຮ້ານອາຫານ ບໍ່ໄດ້ ແຕ່ວ່າມັນໂດດ ເອົາປີ້ງມາ ເນາະ. ມາມອບປີ້ຢູ່ພີ້ກ່ອນເນາະ ຈິກຫົວປີ້ອອກ. ໄປຕໍ່ ໄປກັນຕໍ່. ນີ້ເນາະ ອັນນີ້ກໍຈະເປັນປູຄຳເນາະ ປູຄຳໂຕໃຫຍ່ໆເລີຍ ເຫັນບໍ່? ມາທັງທີໄປໃຫ້ສຸດ. ອັນນີ້ຄືປູຄຳ ປູຄຳ ປູຄຳ. ດຽວເຮົາຈະມາຖ່າຍຮູບກັບປູຄຳໜ້ອຍໜຶ່ງເນາະ ໃຫ້ຖ້າຄິວຜູ້ສາວຖ່າຍແລ້ວກ່ອນ. ມັນຫຼາຍໄປເຕີມ ຢາກຄຳສັ່ງມາຫຼິ້ນເດ້. ນ້ອຍຂຶ້ນມາໜ້ອຍ ເບິ່ງຜູ້ສາວນ້ອຍຊິໂດດນ້ຳເນາະ. ເອົາເລີຍ ເອົາເລີຍ ໄດ້ຖ່າຍຜູ້ສາວອີກ. ອ້າຍຕຸ້ຍໆ ຫັນຕົ້ນມັນກໍບໍ່ຖ່າຍລາວ ບໍ່ທັນ. ໝອນຕຸ້ຍໂດດນ້ຳຈົນກະຈາຍເລີຍ. ຄືວ່າເຕະເຊຍເນາະ ຖ້າຂຶ້ນໄປຂອງສູງນະ. ເຮັດ ອູ້ ປຸ້ມ ເຮັດຕຸ້ຍໆ. ເອົາ ບໍ່ໂດດເດ້. ໜຶ່ງ ສອງ ສາມ ໂດດເລີຍ. ຕູ ປຸ້ມ. ຕອນນີ້ກໍລົງມາແຊ່ນ້ຳແລ້ວເນາະ ເຢັນສະບາຍ ເຢັນສະບາຍຊາວນາເລີຍ. ຂາວເລີຍ ຂາວເລີຍອະ. ນີ້ຈະເປັນນ້ຳສີຟ້າ ໂອ້ ໃສມາກເນາະ. ເຂົາກໍຊິໂດດນ້ຳຢູ່ນີ້. ນີ້ ກຳລັງກໍຊິໂດດນ້ຳຢູ່ນີ້. ເຮັດເລີຍ ເຮັດເລີຍ ອ້າຍຈີນ. ນະ ກໍບໍ່ໂດດຈັກເທື່ອ ຖ່າຍຕັ້ງດົນ. ຈີນ ໂອ້ ໂດດລະ. ແລ້ວຈົບທີ່ກ້ອງຂວາ. ຫຶ ແມ່ນບໍ່ໃຊ່? ຖືວ່າຈົບທຣິບນີ້ເນາະ. ເບິ່ງຜາ ຊອກຜາເນາະ ເບິ່ງໜຶ່ງແດດ ເບິ່ງໜຶ່ງຮົ່ມ. ຈົບທຣິບນີ້ ບາຍບາຍ. ອັນນີ້ກໍເປັນກວາດສີຟ້າ ຂີ່ເຮືອກາຍເມື່ອກີ້ເນາະ ກໍຂຶ້ນມານີ້ ຄົນຂີ່ສະລິງ ຈີດບັບ. ມີບໍລິການຂີ່ເຮືອຟຣີເນາະ ຂີ່ເຮືອຟຣີອີກ.